ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ ማርዌናዊ ተማኅፀነኪ በእንተ ሐና እምኪ ወኢያቄም አቡኪ። ማኅበረነ ዮም ድንግል ባርኪ። ፕሪስ ካህን። ይወርድ መንፈስ ቅዱስ በላዕለ ኅብስቱ ወወይኑ ሶበ ይብል ካህን ጸጋ መንፈስ ቅዱስ ፈኑ በክልኤ ዛቲ ቅድስት ቤተ ክርስቲያኑ ይወልጦሙ በቅጽበት አባላተ ክርስቶስ ይኩኑ በኃይለ ጥበቡ መንክር ወዕፁብ ኪኑ። ናዛዚትነ ማኅፀን ወኃይለ ውርዙትነ እምርሳን በማኅፀንኪ ተጸውረ ብሉየ መዋዕል ኦ ማርያም ተስፋ ለቅቡጻን በጊዜ ጸሎት ወዕጣን ወጊዜ ቅዱስ ቁርባን ለናዝዞትነ ንዒ ኀበ ዝ መካን። ሰላም ለክሙ ጻድቃን ወሰማዕት እለ አዕረፍክሙ በሃይማኖት መዋእያነ ዓለም አንትሙ በኵሉ ሰዓት ሰአሉ ቅድመ ፈጣሪ በኵሉ ሰዓት እንበለ ንስሐ ኪያነ ኢይንሣእ ሞት። ሰላም ለክሙ ጻድቃነ ዛቲ ዕለት ኵልክሙ እድ ወአንስት በበአስማቲክሙ ቅዱሳነ ሰማይ ወምድር ማኅበረ ሥላሴ አንትሙ ዝክሩነ በጸሎትክሙ በእንተ ማርያም እሙ ተማኅፀነ ለክርስቶስ በሥጋሁ ወደሙ። እግዚኦ ሰላመከ ሀባ ለሀገር ጽድቀከኒ ለውሉደ ሰብእ አግርር ፀራ ታሕተ እገሪሃ ዕቀብ ሕዝባ ወሠራዊታ ለሀገሪትነ ኢትዮጵያ። እግዚኦ መሐረነ ክርስቶስ። ሕዝብ people። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። በእንተ ማርያም መሐረነ ክርስቶስ። ሕዝብ people። በእንተ ማርያም መሐረነ ክርስቶስ። በእንተ ማርያም መሐረነ ክርስቶስ፣ እንተ ማርያም መሐረነ ክርስቶስ። ሰአሊ ለነ ማርያም ምሕረተ ወልድኪ ኃይሉ ይክፍለነ። ጸልዩ በእንቲአነ ወበእንተ ኵሎሙ ክርስቲያን እለ ይቤሉነ ግበር። ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። ድርገት፣ ሥርዓተ ድርገት። ቅዱስ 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 ሥሉስ ዘኢይትነገር ሀበኒ ከመ እንሣእ ለሕይወት ዘንተ ሥጋ ወደመ ዘእንበለ ኵነኔ ሀበኒ እግበር ፍሬ ዘያሠምረከ ከመ አስተርኢ ስብሐቲከ ወእሕየው ለከ ዘእገብር ዘዚአከ ፈቃደ በተአምኖ እጼውዐከ አብ ወእጼውዕ መንግሥተከ። ይትቀደስ እግዚኦ ስምከ በላዕሌነ እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። Three time. እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። Praise. ኦ እግዚኦ አምላኪየ ኢየሱስ ክርስቶስ ናሁ ተመጠውኩ ሥጋከ ንጹሐ ወደመከ ክቡረ ይኩነኒ ለስርየተ ኃጣውእየ ወለኅድገተ አበሳየ። ኦ ወልድ ዋሕድ መፍቀሬ ሰብእ ምላእ አፉየ ስብሐቲከ ከመ እሰብሕ አኰቴተከ እስመ አንተ ቀዳሚ ተሰባሕከ ወተሰባሕከ ቦቱ ከመ ታድኅነኒ እስከ ለዓለመ ዓለም ወአድኀንከኒ በእንተ ስምከ ቅዱስ ለዓለመ ዓለም። ስብሐት ለከ ኦ እግዚእየ ወአምላኪየ ኢየሱስ ክርስቶስ ዘወሀብከኒ ኅሩየ በእደ ዚአሁ ለገብርከ እሴብሐከ ወእስእለከ ከመ እኩን ውስተ መሬትከ ወከመ ትኈልቀኒ ምስለ አባግዒከ ወትወክፈኒ ይእዜኒ ኢትስክል ሊተ አበሳየ አእኵቶ ለጸጋ ዚአከ ዘተውህበ ሊተ ወለረድኤትከ እንተ ኮነት ምስሌየ። ጸልዩ በእንቲአነ ነበር። It was ጸልዩ በእንቲአነ። So I will chant it now. Now, አሁን ነበር። ቅዱስ፣ ቅዱስ፣ ይካ፣ priest said፣ እግዚአብሔር ዘለዓለም። ብርሃነ ሕይወት ዘወሀብከነ እግዚኦ ለአግብርቲከ ጽንዓተ ወዕቅበተ በዘሀሎ ዕለታተ ወለያሊ እንዘ ተዐቀብ በሰላም ባርክ በዘይእዜ መዋዕል ወዘይመጽእ እምድኅር በእግዚእነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም። ይዲ ዲከን ነአኵቶ። ነአኵቶ ለእግዚአብሔር ቅዱሳት ነስያነ ከመ ለሕይወተ ነፍስ ይኩነነ ፈውሰ። ዘተመጠውነ ንስእል ወንትማኅፀን እንዘ ንሴብሖ ለእግዚአብሔር አምላክነ። People ሕዝብ። አቡነ ዘበሰማያት ኢታብአነ እግዚኦ ውስተ መንሱት። ስብሐተ እግዚአብሔር ይነግር አፉየ ወኵሉ ዘሥጋየ ይባርክ ለስሙ ቅዱስ ለዓለም ወለዓለመ ዓለም። አቡነ ዘበሰማያት ኢታብአነ እግዚኦ ውስተ መንሱት። ይዲ ዲከን ዲያቆን። ወናእኵቶ ይደልወነ ከመ ንሳተፍ ምስጢረ ክብርተ ወቅድስተ። Priest say። አሌዕለከ ንጉሥየ ወአምላኪየ ወእባርክ ለስምከ ለዓለም ወለዓለመ ዓለም። People ሕዝብ። አቡነ ዘበሰማያት ኢታብአነ እግዚኦ ወኢታብአነ እግዚኦ ውስተ መንሱት። ተመጥዎነ እምሥጋሁ ቅዱስ ወእምደሙ ክቡር ለክርስቶስ። ስብሐተ እግዚአብሔር ይነግር አፉየ ወኵሉ ዘሥጋ ይባርክ ለስሙ ቅዱስ ለዓለም ወለዓለመ ዓለም። አቡነ ዘበሰማያት ኢታብአነ እግዚኦ ውስተ መንሱት። ፕሪስ ዐዳፌ ነፍስ። Beloved of the soul. ወካዕበ ናስተበቍዕ ዘኵሎ ይሁብ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ ነአኵተከ እስመ ከፈልከነ ንንሣእ ዘእምቅዱስ ምስጢር ኢይኩን ለርስሐት ወኢለኵነኔ አላ ለሐድሶ ነፍስ ወሥጋ ወመንፈስ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም። People ሕዝብ። አሜን።